ໝູ່ບ້ານປ້າບົວມີງານອີກແລ້ວພີ່ນ້ອງ ງານມົງຄົນ ງານດອງຈ້ະ. ກຳລັງແຫ່ເຂີຍເສັດ ແຕ່ປ້າບົວບໍ່ໄດ້ຖ່າຍພີ່ນ້ອງ ຢ້ານຕິດລິຂະສິດເພງແຫ່ເຂີຍເພິ່ນ. ສະບາຍດີລອບສວຍຈ້າ ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງເດີ ຍິນດີຕ້ອນຮັບສູ່ຊ່ອງນ້ອງບອຍຄືເກົ່າຄືເດີມ. ຍັງບໍ່ໄດ້ເຫັນເຈົ້າສາວເລີຍ ເປັນແນວໃດ? ເອົ້າ ໝໍເອົາມາຢູ່ເດ້. ແມ່ນບໍ່? ເອີ ເອົາມາສອງ ມົວແຕ່ຄົນລະຢູ່ນີ້ ຕັ້ງແຕ່ຕື່ນນອນມາແລ້ວ. ຄັນງານໃນບ້ານໄດ້ ປ້າບົວຊິປະຈຳຕຳແໜ່ງຄົນລະ. ເສຍແຕ່ນ້ອງໂຊກມາບໍ່ໄດ້ເນາະ ງານນີ້ເນາະ. ນ້ອງໂຊກຈອມ ນ້ອງໂຊກ ເຈັບເສັ້ນເຈັບເອັນ ເຈັບເສັ້ນເຈັບເອັນອີກແລ້ວ ນ້ອງໂຊກ ພີ່ນ້ອງປ້ອງ ປາຍ ຝາກມາໃຫ້ແດ່ເດີ. ສະບາຍດີແມ່ນ້ອງໂຊກ. ໂດຍ ນ້ອງໂຊກກໍໄປບໍ່ໄດ້ ເຈັບເສັ້ນເຈັບເອັນ ຄັນມີຢາດີກໍຝາກມາໃຫ້ແດ່ເດີ. ເນາະ ເປັນຈ່ອງຄືເກົ່າເພິ່ນແຫຼະ ແຕ່ວ່າບໍ່ເປັນແຮງເນາະ. ເປັນເຈັບຄູ່ ເປັນພໍຍ່າງບໍ່ຖະໜັດຫັ້ນເດ້. ຝົນຊິມາອີກແລ້ວພີ່ນ້ອງ. ງານດອງບ່ອນອັນ ບ່ອນບ່າວເອື້ອມາຈັດດອກໄມ້ວ່າຫັ້ນແຫຼະພີ່ນ້ອງ. ອັນນີ້ເປັນພີ່ນ້ອງກັນ ວ່າຫັ້ນຢູ່ເຮືອນຫຼັງນີ້ ເປັນຈຸ້ມເຈືອດຽວກັນ. ງານນີ້ຢູ່ເຮືອນຫຼັງນັ້ນພີ່ນ້ອງ ແຕ່ວ່າເປັນພີ່ນ້ອງດຽວກັນ ຈຸ້ມດຽວກັນ. ເພິ່ນມາເນາະ ປີນີ້ສອງເທື່ອຈັດງານດອງແລ້ວເດ້. ຮັລໂຫຼ ຮັລໂຫຼ ເອົາ ເຂົ້າມາ ເຂົ້າມາ ເວລາກໍສວຍເລີຍເນາະ. ເອົາ ເຮັດຈັ່ງໃດພິທີນີ້ ພ້ອມພຽງລຽງໝາກກັນສູ່ຜູ້ສູ່ຄົນແລ້ວບໍ່ເນາະ? ເວລານີ້ກໍສວຍເລີຍແລ້ວ ມອບໃຫ້ທາງເລຂານາຍບ້ານເພິ່ນກ່ອນເນາະ. ເອົາ ປະມານນັ້ນບໍ່? ງານນີ້ຜູກແຂນເສັດ ມີອີເລັກໂທນ ມີນັກຮ້ອງພ້ອມພີ່ນ້ອງ. ປ້າບົວຊິຢູ່ມ່ວນຢູ່ຈວດບໍ່ນໍ ຫຼືຊິໄປທາງໃດ? ຮະ? ງານມົງຄົນຕ້ອງຢູ່ເດີ ມີຜູ້ເຝົ້າຮ້ານຢູ່. ມີນ້ອງບອຍຢູ່ ແລ້ວກໍມີແຮງແລ້ວ. ນ້ອງບອຍກໍມາແຕ່ກຸງເທບເລີຍ ມາແລ້ວ ມາເມື່ອວານນີ້. ມີນ້ອງບອຍຢູ່ກໍຫາຍຫ່ວງແດ່ ປ້າບົວກໍໄດ້ ໄປໃສກໍໄປໄດ້. ນັກຟັງໄທບໍ່ທັນໄດ້ແລ້ວເດີ ໃຈເຢັນໆ ໄປບອກໃຫ້ໝໍສູດບ້ານ ໂອ້ຍ ແມ່ຄ້າກໍ ໝໍສູດ ໝໍສູດບ້ານ ໃຊ້ແມ່ຄ້າ ມັນເປັນອະໄລ? ແມ່ຄ້ານ້ຳ ແມ່ຄ້າກໍໂດນໆ ນັ້ນເດ້. ເສຍໄປແລ້ວ 20 ບາດ ເສຍໄປແລ້ວ 20 ບາດ. ຈະກິນກາແຟຫາກຢ້ານຕາຂາດ. ກິນມາແລ້ວເດ້ ແຕ່ຢູ່ເຮືອນພຸ້ນ. ໂອ້ ພໍ່ໃຫຍ່ພອນກະ ພໍ່ໃຫຍ່ພອນເປັນເດັກເສີບມື້ນີ້ ເສີບແລ້ວກໍນັ່ງຊົນແກ້ວກັນພຸ້ນ. ກຳລັງເຂົ້າສູ່ພິທີຜູກແຂນພີ່ນ້ອງ. ນີ້ເຈົ້າສາວ ເຈົ້າສາວ. ໂອ້ຍ ແມ່ທວດຈ້ອງຕື່ນເບິດ. ເຂົ້າໂລດເດີເຮີ້ຍ. ຮັລໂຫຼ ຄືຊິພ້ອມພຽງໜ້າກັນເນາະ ທັງສອງກ້ຳສອງຝ່າຍ ທັງໂຄດທັງຕາ. ຕໍ່ໄປເນາະ ມອບໃຫ້ທາງເລຂານາຍບ້ານເພິ່ນອ່ານບົດບັນທຶກແຕ່ງງານກ່ອນ. ເຊີນ. ແມ່ຍາດຕິພີ່ນ້ອງມາສະໜັບສະໜູນ ຫຼືວ່າມາເປັນສັກຂີພະຍານເນາະ ມື້ສ້າງຄອບຄົວໃໝ່ໃຫ້ແກ່ຄູ່ສົມລົດໃໝ່ເນາະ. ເພາະສະນັ້ນແຫຼະ ເພື່ອຈະເຮັດໃຫ້ມັນຖືກຕ້ອງຕາມຮີດຄອງປະເພນີ ແລະ ກະຖືກຕາມລະບຽບກົດໝາຍ. ຂ້າພະເຈົ້າໃນນາມຕາງໜ້າການຈັດຕັ້ງບ້ານ ຂໍອະນຸຍາດຜ່ານບົດບັນທຶກການແຕ່ງດອງເນາະ. ເອົາ ກະສະແດງເຂົ້າສູ່ວາລະເລີຍ. ສາທາລະນະລັດ ປະຊາທິປະໄຕ ປະຊາຊົນລາວ ສັນຕິພາບ ເອກະລາດ ປະຊາທິປະໄຕ ເອກະພາບ ວັດທະນະຖາວອນ ເມືອງສອງຄອນ ບ້ານນ້ຳພວກ ເລກທີ 075. ອີງຕາມກົດໝາຍຄອບຄົວສະບັບປັບປຸງປີ 2008 ອີງຕາມຄວາມມັກຮັກລະຫວ່າງບ່າວສາວ. ດັ່ງນັ້ນ ໃນມື້ວັນທີ 29 ເດືອນ 4 2026 ກົງກັບຂຶ້ນ 13 ຄ່ຳເດືອນ 6 ລາວ ປີ 2569 ທີ່ເຮືອນຂອງນາງ ເຈ້ຍ ພູພາໄກສອນ ອາຍຸ 58 ປີ ໂອ້ຍ ສະທ້ອນແສງ ບ້ານນາພວກ ເມືອງສອງຄອນ ແຂວງສະຫວັນນະເຂດ ຄ່ອນຂ້າງທີ່ມືດໆ ໄດ້ຈັດພິທີສ້າງຄອບຄົວໃໝ່ໃຫ້ແກ່ທ້າວ ສີທອງ ສີມາລາດ ອາຊີບ ອາຍຸ 42 ປີ ອາຊີບເຮັດນາ ເປັນບຸດຂອງທ້າວ ຈານກັດ ເສຍຊີວິດແລ້ວເນາະ ແລະ ນາງ ສຽນ ສິງຫາລາດ ອາຍຸ 75 ປີ ບ້ານຢູ່ປັດຈຸບັນ ບ້ານເລົ່າໂຫດ ເມືອງໄຊພູທອງ ແຂວງສະຫວັນນະເຂດ ແຕ່ງກັບນາງ ສິນ ບຸບພາໄກສອນ ອາຍຸ 31 ປີ ອາຊີບເຮັດນາ ເປັນບຸດຂອງທ້າວ ສັນ ອາຍຸ 52 ປີ ແລະ ນາງ ເຈ້ຍ ບຸບພາໄກສອນ ອາຍຸ 58 ປີ ບ້ານຢູ່ປັດຈຸບັນ ນາພວກ ເມືອງສອງຄອນ ແຂວງສະຫວັນນະເຂດ. ຝ່າຍຊາຍປະກອບມີ ໜຶ່ງ ສາມ ທ້າວ ເລື່ອງ ສາຍພົວພັນກັບເຈົ້າບ່າວເປັນນາວ. ຝ່າຍຍິງປະກອບມີ ໜຶ່ງ ນາງ ຄຳພາ ບຸບພາໄກສອນ ຕອນນີ້ກຳລັງເຂົ້າສູ່ພິທີສູ່ຂວັນພີ່ນ້ອງ ອ່ານໃບນ້ຳຕານ ບ້ານປ້າບົວວ່າ ໃບແຕ່ງງານນັ້ນເດ້ພີ່ນ້ອງ. ສາມ ນາງ ພອຍ ບຸບພາໄກສອນ ສາຍພົວພັນກັບເຈົ້າສາວເປັນນ້າສາວ. ໂອ້ຍ ພີ່ນ້ອງ ລາບປາເພຍ ລາບປາເພຍ ອົວຕົວ ອົວຕົວແທ້. ຈັດໂດຍເມຍຜູ້ໃຫຍ່ບ້ານ ຄືເກົ່າຄືເດີມ. ໂດຍ ງານໃດງານນັ້ນໄດ້ລາວ. ເອົາມາໃສ່ທັງ ຂາດລາວນີ້ບໍ່ເປັນງານໂລດເດີ. ສິນສອດ ດີໄດ໋ລາວ ເຈົ້າໂຄດເພິ່ນເນາະ. ງານເຮືອນໃຜກໍລາວນະເປັນຜູ້ນຳ. ພີ່ນ້ອງ ຊົມລາວໄດ້ເປັນເມຍຜູ້ໃຫຍ່ບ້ານໄດ໋. ພີ່ນ້ອງ ລາບເຕ້ຍ ລາບເຕ້ຍ ເພິ່ງເລີ່ມໄດ໋ນີ້ເນາະ. ເພື່ອເຊັດເຕັມໂຄກພີ່ນ້ອງເອີຍ. ຕາແຊບເນາະ ຕາແຊບ ຕາແຊບ. ໂອ້ ເບິ່ງແດ່ນ້ຳເພ້ຍເພິ່ນພີ່ນ້ອງ. ນ້ຳເພ້ຍ ນ້ຳເພ້ຍປາ ຫຼືນ້ຳຂີ້ປານັ້ນແຫຼະ. ແຊບສຸດເດ້ນີ້ພີ່ນ້ອງ ແຖວບ້ານປ້າບົວນະ ຄັນວ່າປາເພ້ຍ ປານ້ຳຂອງເລີຍເນາະ. ປາໂຕໃຫຍ່ໆ ໂຕດຽວເດ້ນີ້. ວ້າວ ວ້າວ ອັນນີ້ຄືຊິລາບໃຫ້ແຂກທ່ານຜູ້ມີກຽດບໍ່? ແຂກທ່ານຜູ້ມີກຽດ ຜູ້ບໍ່ໄດ້ກິນຊີ້ນ ຜູ້ບໍ່ກິນເນື້ອ ຜູ້ບໍ່ກິນເນື້ອ ຜູ້ບໍ່ກິນເນື້ອກໍປະມານນີ້. ເຮົາມອບໃຫ້ພິທີທາງຮີດຄອງປະເພນີເຮົາເນາະ ມອບທາງອາຈານເພິ່ນ. ອັນນີ້ທາງຝ່າຍຜູ້ຍິງ ທາງຝ່າຍບ້ານປ້າບົວ ເລີ່ມແຍກຍ້າຍກັນແລ້ວ ເພາະວ່າຮັບແຂກຮັບຄົນເບິດແລ້ວ. ຍັງເຫຼືອແຕ່ຝ່າຍຊາຍພີ່ນ້ອງ ຝ່າຍຊາຍ ຝ່າຍຊາຍເພິ່ນມານຳທາງເຈົ້າບ່າວມາແຫ່ເຂີຍເດ້ພີ່ນ້ອງ. ເພິ່ນກໍລໍຜູກແຂນອີ່ຫຍັງ ຜູກຄໍຕໍ່ແຂນ ແລ້ວກໍສັງສັນກັນເລັກໆນ້ອຍໆ ກໍຊິກັບຄືກັນເນາະ. ເພິ່ນກໍໄດ້ ເພິ່ນກໍມາຫຼາຍພໍສົມຄວນພີ່ນ້ອງ. ຕາຍນະ ມັນບໍ່ຕາຍດຶງນ້ຳນະ. ເຄັດລັບລາບປາ ອັນລາບເຕ້ຍນະ ເພິ່ນວ່າອັນປ່ຽນກັນຄົນບໍ່ໄດ້ເດີພີ່ນ້ອງ ມັນຊິເປັນກົ້ນ ເພິ່ນວ່າຄັນປ່ຽນມືນັ້ນ ແມ່ນບໍ່? ປາມັນຊິຕາຍດຶງນ້ຳ. ຕ້ອງເມື່ອຍປານໃດກໍຕ້ອງສູ້ແລ້ວ ຄັນໄດ້ຈັບສາກແລ້ວ. ຍົກໃຫ້ເມຍພະຍາບານເຮັດຄົນດຽວ ປ້າບົວນີ້ເນາະ. ແຊບເລີຍ. ໂອ້ຍ ສີໂອຕົວ ໂອຕົວ. ໂອ້ ໄດ້ອາຈານເນາະ. ຊີມເບິ່ງສາວແວວ ຊີມດູ ຫຼືວ່າເອົາອີກບາດໜຶ່ງບໍ່? ກໍມັນຜັກມົນໆ. ອະລ່ອຍໄໝ? ເປັນໃດ? ສະໝ້ອຍ ບໍ່ຕອບ. ແຊບຈົນປາກບໍ່ອອກ. ບໍ່ຊີມວ່າ ເອົາຫອມບໍ່? ໃສ່ຫອມໄດ້ແລ້ວ ໃສ່ອີກ. ເຮົາໃສ່ອັນດິບມັນຕ້ອງເຜັດແດ່ໜ້ອຍໜຶ່ງ ມັນຕ້ອງແຊບ. ເຂົ້າຂົ້ວພໍບໍ່ ສາວແວວ? ເຂົ້າຂົ້ວນະພໍເນາະ. ໃສ່ແຕ່ພິກພໍ. ເອົາ ໄມ້ຄືເປັນອັນນັ້ນ ເປັນນຳໄມ້ ຫຼືເປັນນຳໝໍສູດ? ໄປເບິ່ງກ່ອນ ມັນເປັນແນວໃດ ໄປຕວດສອບກັນ. ມັນເປັນຫຍັງນີ້ ເປັນນຳໄມ້ເນາະ. ເປັນນຳໄມ້ພີ່ນ້ອງ ເປັນນຳໄມ້ ບໍ່ໄດ້ເປັນນຳໝໍສູດດອກ. ມາ ຂັ້ນຕອນໃສ່ຫອມ ໃສ່ຫອມ. ໂອ້ຍ ສຸດຍອດ. ເອົາອັນນີ້ຄົນໄດ້ລະມັ້ງ ເອົາຈອງຄົນໄດ້ລະມັ້ງ. ມາລະ 50 50. ໂອ້ ໂອ້ຍ ຄຳເຂົ້າ ເພິ່ນວ່າເປັນຫຍັງເກາະ ໜຽວຈົນຄຳເຂົ້າຫັກ ເພິ່ນວ່າເນາະ. ໂອ້ ອວດຕົວ ອວດຕົວ. ຮະ? ປຸງ ເອົາ ເປີດລຳໂພງສາມັກຄີພີ່ນ້ອງ ລະຫວ່າງຝ່າຍເຈົ້າບ່າວ ຝ່າຍເຈົ້າສາວເນາະ. ເຈລັດຕະນາ ໄປໃສລະ ເຈລັດຕະນາ ອອກມາເດີ ເຈລັດຕະນາ. ນີ້ ຢືນຢູ່ສີ່ຄົນເນາະ ທ່ານໝໍກອງ ທ່ານໝໍວົງເນາະ ເຈົ້າຂອງສຸກສາລາດົງດອກໄມ້ ແລ້ວກໍທ່ານສາວຄູມຸກດາເນາະ ສາມນ້ອງນາງ. ໂອ້ ເອົາໃສ່ນ້ອງຜູ້ຊາຍເດີ ທ່ານໝໍເພິ່ນເດີນັ້ນ. ອັນໃດລະ ເອື້ອຍປົກກີ້ ເອື້ອຍປົກກີ້ ເຈົ້າພາບຝ່າຍຍິງ ເຊີນເອື້ອຍເດີ ນາແມ່ຄຳພໍ ນາສາວເຕ້ຍເດີ. ໄປທາງໃດ ປ້າສີ ປ້າສີເນາະ ເຊີນເອື້ອຍເດີ ເອົາພວກລະວົງສາມັກຄີ ເພື່ອເປັນສິລິມົງຄົນໃຫ້ໃນງານມື້ນີ້ພີ່ນ້ອງ. ພາພີ່ພານ້ອງເບິ່ງລຳວົງສາມັກຄີກ່ອນຈັກໜ້ອຍ ຈັ່ງຊິກັບບ້ານກັບຊ່ອງ ພີ່ນ້ອງ ມາບວກກໍໄດ້. ເອົາ ຍາແມ່ຄຳພໍ ຍາແມ່ຄຳພໍ ເອື້ອຍປຸກກີ້ ເຊີນເອື້ອຍເດີ. ເອົາ ອີກສອງນ້ອງນາງ ອີກສອງນ້ອງນາງ. ບັນຍາກາດ ເຊີນເອື້ອຍ ເຊີນເດີ ບ້ານໆ ພີ່ນ້ອງ ລຳວົງສາມັກຄີ. ໂດນແລ້ວໃດ໋ ປ້າບົວກໍບໍ່ໄດ້ເຫັນແບບນີ້. ຊິເບິ່ງຄືກັນນັ້ນລະ ບໍ່ເຫັນໂດນແລ້ວເນາະ. ມີແຕ່ ເອົາ ເຊີນເອື້ອຍເດີ ຍັງສອງນ້ອງນາງເດີ ມີແຕ່ເຕັ້ນສັກກັນຢ່າງໆ ເອື້ອຍປຸກກີ້ເນາະ. ສຳລັບຝ່າຍຊາຍເດີພີ່ນ້ອງເດີ ຝ່າຍຊາຍຂໍໃຫ້ເຮຍຈອຍນຳທີມມາເດີ ຍາຍເດີ ຫົກຫ້າຄົນຍາຍເດີ ໃຫ້ເຮຍຈອຍເນາະ ຂໍເຊີນເດີ ຈັດສັນອອກມາເດີເຮຍເດີ. ເຈົ້າພາບທາງຝ່າຍຊາຍ ເອົາ ໄປເບິ່ງໃກ້ໆ ເຊີນເດີ ເຮຍຈອຍເດີຍາຍ ຂໍເຊີນເດີ ຈັດໃຫ້ນ້ອງຊາຍອອກມາເດີ ທາງຝ່າຍຊາຍເດີ. ມີຈັກນ້ອງນາງ ມີຫົກນ້ອງນາງເດ້. ເບິ່ງລຳວົງ ທາງຫວານໃຈອອກມາແລ້ວເນາະ ພີ່ນ້ອງເນາະ ນ້ອງຝ່າຍຊາຍອອກມາແລ້ວ ທາງຫວານໃຈເນາະ. ອ້າຍແລ່ນເນາະ ອ້າຍແລ່ນເດີ ຍາຍເດີ ຂໍເຊີນຍາຍເດີ. ເອົາ ເຂີຍໃໝ່ໃຜໃໝ່ບໍ່ ຫຼືແນວໃດເນາະ? ຍັງອ້າຍແລ່ນ ອອກມາ ຍາຍມານີ້ ນ້ອງນາງອອກມາແລ້ວເດ້ ຜູ້ຍິງອອກມາແລ້ວເນາະ. ເຮຍຈອຍ ເຮຍຈອຍ ຂໍເຊີນເດີນ້າບ່າວເດີ. ເຈົ້າທາງໜ້າພາທາງ ນ້ອງຊາຍ ທາງເຈົ້າພາບຝ່າຍຍິງອອກມາເນາະ. ເດ້ເນາະ ນຳ ພາພີ່ພານ້ອງມາເບິ່ງລຳວົງສາມັກຄີ ພີ່ນ້ອງຈ໋າ. ມາ ພາຍາຍອອກມາ ຈັດກັນອອກມາ. ປ້າບົວ ປ້າບົວເກາະຕິດຂອບເວທີເລີຍນີ້ນະ. ຍາຍແລ່ນອອກມາ ຍາຍແລ່ນອອກມາ ຍາຍອອກມາ ອອກມາ. ເດ້ ເຖົ້າແກ່ໃຫຍ່ບ້ານເຮືອນຫີນ ພີ່ນ້ອງ. ເຖົ້າແກ່ໃຫຍ່ບ້ານເຮືອນຫີນຂອງພວກເຮົານີ້ແຫຼະ. ບາງເທື່ອນີ້ອາດງານໜ້າຊິແມ່ນງານຂອງເພິ່ນນີ້ເດ້ພີ່ນ້ອງເອີຍ ເດ້ ຂວັນໃຈຂອງເພິ່ນ. ໄປເດີແມ່ ເຈົ້າພາບໃຫຍ່ນີ້ນະ. ລົງກັນເດີ ເດີ ເດີ ລົງກັນເດີ ເດີ. ໂອ້ຍ ພີ່ນ້ອງເອີຍ ງາມຂະໜາດ ພີ່ນ້ອງເອີຍ ເໝາະສົມ ໄປ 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 ໄປ. ຂອບອົກຂອບໃຈເດີ ຍາຍຈອຍ ຈັດອອກມາເດີ ເຮີ້ຍເດີ. ໄປ ຜູ້ຊາຍຂອງພວກເຮົາ ຈັດອອກມາ ຍາຍ ຈັດອອກມາ. ໄປນຳແມ່ ພໍ່ໃຫຍ່ວຽງ. ມີຢູ່ຫົກເຈັດນ້ອງນາງ ພີ່ນ້ອງ. ໄດ້ສາມສີ່ທ່ານ ນ້າບ່າວຈັນ ນ້າບ່າວຈັນ ເອົາເລີຍເດີ ນ້າບ່າວເດີ. ເອົາ ຍັງຢູ່ສາມຄົນ ພີ່ນ້ອງ ຍັງຢູ່ສາມຄົນ ຍັງຢູ່ສາມນ້ອງນາງ. ເອົາ ເຊີນເດີ ໄອ້ນ້ອງຊາຍເຮົາເອີ້ນເດີ. ເດ້ ນ້ອງຊາຍບົວລະພາເນາະ. ລູກຊາຍຫົວແກ້ວຫົວແຫວນຂອງຍ່າແມ່ຄຳພໍເນາະ ເພິ່ນກໍເປັນນັກຮ້ອງນະເນາະ. ເອົາ ຍັງສອງຄົນພີ່ນ້ອງ ຍັງສອງຄົນ. ໃສເນາະ ເຮຍຈອຍບໍ່ ເອົານຳບໍ່ເນາະ ເຮຍຈອຍ. ກັບມາເດີອ້າຍເດີ. ເອື້ອຍຈອຍກໍອອກມາເດີ ພວກກີ້ວ່າຂໍເອື້ອຍຈອຍອອກມາຮ່ວມນຳເດີ ເອົາເຊີນອ້າຍເດີ ເອົາເຊີນອ້າຍເຊີນ ໃຫ້ນ້ອງຝ່າຍຊາຍເນາະ ໄປ ໄປ ໄປຍ່າງຮອບດຽວ ມາ ສາມັກຄີໃຫ້ເນາະ ເປັນສິລິມົງຄົນໃຫ້ແກ່ຜູ້ສ້າງຄອບຄົວໃໝ່ເນາະພີ່ນ້ອງ ມັນ ເຫິງໄດ໋ນີ້ ມັນໂດນໄດ໋ນີ້ ຍັງສອງຄົນ ຍັງສອງຄົນເຮຍເອີຍ ອອກມາເດີອ້າຍເດີ ເອົາອອກມາ ອ້າຍອອກມາເດ້ ເຮຍຈອຍອອກມາແລ້ວ ຍັງຜູ້ໜຶ່ງ ຍັງຜູ້ໜຶ່ງ ບາດຍັງຜູ້ໜຶ່ງ ອອກມາ ອ້າຍອອກມາ ນີ້ນະ ພອນເປັນສິລິມົງຄົນໃຫ້ແກ່ຜູ້ສົມລົດໃໝ່ ເອົາ ຄົບຮຽບຮ້ອຍພີ່ນ້ອງ ເອົາ ຂໍເຊີນຟ້ອນລຳວົງມ່ວນໆນຳວົງດົນຕີຂອງພວກເຮົາພີ່ນ້ອງເນາະ ພີ່ນ້ອງ ຖ້າສົມມຸດວ່າມັນຕິດລິຂະສິດ ປ້າບົວກະຊິ ລະຫວ່າງຊ່ວງນີ້ ປ້າບົວຊິປິດສຽງໄວ້ເດີພີ່ນ້ອງເດີ ຖ້າບໍ່ຕິດລິຂະສິດກະອາດຊິໄດ້ຍິນສຽງເພງ ນີ້ລຳວົງສາມັກຄີຈ້າ. ພົບກັນຄລິບໜ້າ.